ܫܠܡܐ ܒܥܛܪܐ ܕܘܪ̈ܕܐ ܫܕܪܘܟܘܢ ܟܠܘܟܘܢ ܚܙܝܢ̈ܐ ܡܘܚܒ̈ܐ. ܐܕܝܘܡ ܒܬ ܗܘܚ ܥܡܘܟܘܢ ܓܘ ܚܠܩܬܐ ܚܕܬܐ ܡܢ ܚܘܪܙܐ ܕܡܫܪܝܬܐ. ܒܬ ܐܙܠܚ ܘܦܠܛܚ ܡܢ ܢܘܗܕܪܐ ܠܗܘ ܫܘܦܐ ܗܘ ܕܝܠܗ ܓܘ ܡܬܐ ܕܕܘܝܕܝܐ. ܟܠܗ ܡܫܪܝܬܢ ܟܐ ܚܕܪܚ ܡܘܚܕܕܐ ܪܒܐ ܕܘܟܢ̈ܐ ܘܪܒܐ ܫܘܦܢ̈ܐ ܩܕ ܚܙܚ ܠܗ ܐܚܢܢ ܘܐܚܬܘܢ. ܗܪ ܗܕܟ ܐܘܦ ܐܗܐ ܚܠܩܬܐ ܒܦܠܛܐ ܝܘܚ ܡܢ ܢܘܗܕܪܐ ܕܐܙܠܚ ܒܐܢܝ ܐܘܪ̈ܚܬܐ، ܒܚܙܝܐ ܝܘܚ ܠܐܢܝ ܛܘܪ̈ܢܐ ܪ̈ܡܐ ܡܢ ܬܪܘܝ ܓܒܢ̈ܐ، ܘܪܒܐ ܗܘܐ ܒܣܝܡܐ ܝܠܗ ܘܐܗܐ ܟܝܢܐ ܫܦܝܪܐ. ܐܚܢܢ ܒܐܢܐ ܓܕܢ̈ܐ ܒܪܚܫܚ ܝܘܚ ܠܫܘܦܐ، ܠܡܬܚܐ ܕܚܨܐܬܐ ܡܢ ܦܠܛܬܢ ܡܢ ܢܘܗܕܪܐ ܕܡܛܚ ܠܫܘܦܐ ܕܢܦܠ ܓܘ ܡܫܛܚܐ ܕܨܦܢܐ. ܟܡܐ ܫܦܝܪܐ ܝܠܗ ܐܢܝ ܕܘܟܢ̈ܐ ܕܒܚܙܝܐ ܝܘܚ ܠܗ ܓܘ ܐܘܪܚܢ، ܘܗܠ ܕܡܛܝܐ ܝܘܚ ܠܡܬܐ ܕܒܝܗ ܫܪܚ ܠܗ ܡܫܪܝܬܢ. ܒܡܛܝܐ ܝܘܚ ܠܡܬܐ ܕܕܘܝܕܝܐ ܩܕ ܚܙܚ ܘܗܡܙܡܚ ܒܘܬ ܕܗܘ ܫܘܦܐ ܗܘ ܕܝܠܗ ܥܘܡܪܐ ܕܡܪܝ ܝܘܚܢܢ ܡܥܡܕܢܐ. ܚܙܚ ܟܡܐ ܝܠܗ ܬܫܥܝܬܐ ܕܝܗ ܥܬܝܩܬܐ. ܡܬܐ ܕܕܘܝܕܝܐ ܚܕ ܡܢ ܡܬܘܬ̈ܐ ܕܢܦܝܠܬܐ ܝܠܗ ܓܘ ܦܢܝܬܐ ܕܨܦܢܐ. ܐܝܢ ܕܐܝܬ ܓܘܗ ܪܒܐ ܒܝܬܘܢ̈ܐ ܕܚܝܝ ܓܘܗ ܒܝܬܘܝܬ̈ܐ ܡܢ ܒܢܝ̈ ܥܡܢ، ܐܝܢܐ ܗܕܝܐ ܒܚܙܝܐ ܝܘܚ ܪܒܐ ܒܝܬܘܢ̈ܐ ܦܝܫܐ ܝܢܐ ܣܦܝܩܐ ܡܢ ܣܒܒ ܒܒܨܪܐ ܝܠܗ ܐܢܝ ܒܝܬܘܝܬ̈ܐ. ܘܐܗܐ ܟܐ ܐܬܐ ܪܒܐ ܥܠܬ̈ܐ ܒܗܘܝܐ ܝܠܗ ܥܠ ܐܬܪܐ. ܘܗܠܒܬ ܐܝܬ ܓܘܗ ܚܕ ܥܘܡܪܐ ܬܚܘܬ ܫܡܐ ܕܡܪܝ ܝܘܚܢܢ ܡܥܡܕܢܐ، ܘܐܝܬ ܠܗ ܬܫܥܝܬܐ ܥܬܝܩܬܐ، ܟܕ ܐܝܬ ܗܘܐ ܠܗ ܫܘܦܐ ܒܝܠ ܡܬܐ ܕܕܘܝܕܝܐ ܘܡܬܐ ܕܬܢ. ܗܘ ܕܝܗܘܐ ܫܘܦܐ ܬܡܐ، ܐܝܢܐ ܗܕܝܐ ܒܢܝܐ ܝܠܗ ܠܐܗܐ ܥܘܡܪܐ ܕܝܠܗ ܓܘ ܡܬܐ ܘܒܐܣܟܡܐ ܓܘܪܐ. ܦܝܫܝ ܥܒܝܕܐ ܓܘܗ ܨܠܘܝܬ̈ܐ ܘܪ̈ܙܐ ܘܕܘܟܪܢܐ، ܘܐܢܫ̈ܐ ܕܡܬܐ ܘܡܬܘܬ̈ܐ ܐܚܪ̈ܢܐ ܐܝܬ ܠܗܝ ܗܝܡܢܘܬܐ ܓܘܪܬܐ ܒܐܗܐ ܥܘܡܪܐ ܗܘ ܕܝܠܗ ܕܡܪܝ ܝܘܚܢܢ ܡܥܡܕܢܐ. ܡܬܐ ܕܕܘܝܕܝܐ، ܝܥܢܝ، ܟܘ ܚܕ ܡܢܢ ܘܠܐ ܐܢܫ̈ܐ ܕܘܝܕܢܝ̈ܐ ܝܕܥܝ تاريخ مضبوط ܕܕܘܝܕܝܐ ܐܝܡܢ ܝܠܗ ܒܢܝܬܐ. ܒܣ، ܝܥܢܝ ܚܕ ܡܢܕܝ ܡܬܒܬ بأن، ܝܥܢܝ ܗܘܐ قديمة ܪܒܐ، ܐܝܬܢ مستشرق ܚܢܐ ܦܝܐ ܬܚܪ ܒܟܬܒܢ̈ܐ بأن ܕܘܝܕܝܐ ܝܠܗ ܡܬܒܬܐ ܡܘܓܒ ܚܕ ܕܝܪܐ ܕܘܝܕܘ، ܫܡܐ ܕܚܕ ܩܕܝܫܐ ܕܘܝܕܘ، ܝܠܗ ܨܘܒܐ ܚܕ ܡܢ ܚܣܢ ܒܝܪܟܐ. لكن ܗܠ ܕܐܗܐ آثار ܕܝܗ ܐܚܢܝ ܠܐ ܝܘܚ ܚܙܝܐ ܘܠܐ ܟܐ ܝܕܥܚ ܐܝܟܐ. ܗܘ ܕܐܟܝ ܝܠܗ ܚܙܝܐ ܚܘܡܕܒܬܐ ܗܕܟ، ܗܘ طبعا مستشرق، ܝܥܢܝ مضبوط، ܝܥܢܝ، ܝܠܗ ܕܪܝܐ ܫܘܦܐ، ܝܥܢܝ، ܐܢܫ̈ܐ ܡܚܕ ܝܡܪܝ ܦܫܝܛܐ، ܐܟܐ ܝܡܪܝ، ܐܝܬ ܗܘܐ ܬܠܬܐ ܐܪܒܥܐ ܐܚܘܢܘ̈ܬܐ ܓܘ ܒܪܘܪ، ܦܝܫ ܠܗ ܚܬܝܗܝ ܩܛܝܠܬܐ، ܘܚܕ ܡܢܝܗܝ ܐܬܐ ܠܗ ܬܒ ܠܗ ܐܟܐ. ܝܥܢܝ، ܐܢܐ حقيقة ܠܐ كبيرة، ܝܥܢܝ ܝܘܪܢ ܓܘܗ ܘܠܐ ܡܬܒܬܢܗ، ܝܥܢܝ كمحكيܬܐ. لكن أكيد ܡܬܐ ܝܠܗ قديمة، ܐܢܐ ܒܐܡܪܢܘܟܘܢ، ܥܕܬܐ ܕܝܗ ܝܠܗ ܡܪܝ ܝܘܚܢܢ. طبعا ܒأنفال ܦܝܫ ܠܗ ܬܠܝܚܬܐ، ܘܒܢܐ ܠܗ ܐܝܐ 1991، منظمة ܟܦܢܝ حقيقة ܩܡ ܡܣܥܕܐ ܠܗ ܡܬܐ ܘܩܡ ܒܢܝܐ ܠܗ ܬܐ ܡܬܐ ܐܝ ܥܕܬܐ. ܝܠܗ ܫܡܗ ܗܡ ܡܪܝ ܝܘܚܢܢ. لكن ܐܝܬܝ ܕܘܝܕܢܝ̈ܐ، ܐܝܬܝ آثار ܠܙܪܩ ܝܘܡܐ ܕܡܬܐ، ܬܚܕܐ ܥܝܢܐ ܫܡܗ ܡܪܝ ܝܘܚܢܢ. ܘܩܪܝܒܐ ܠܥܝܢܐ ܚܕܐ ܕܘܟܬܐ ܡܒܝܢܐ ܡܢ، حتى ܚܙܐ ܠܝ آثار، ܝܥܢܝ ܟܘܙ̈ܐ ܬܒܝܪ̈ܐ، ܐܢܐ ܟܐܡܪܚ ܠܗ ܣܢܕܟ̈ܐ ܬܒܝܪ̈ܐ، ܝܥܢܝ فخار ܬܒܝܪܐ ܬܡܐ، معناته ܝܥܢܝ أهل ܗܘܐ، ܐܢܫ̈ܐ ܐܝܬ ܗܘܐ ܬܡܐ، ܝܥܢܝ ܕܝܪܐ ܗܘܐ. ܐܢܐ برأي ܕܝܝ، ܝܠܗ رأي شخصي طبعا ܕܝܝ، ܐܢܐ ܦܪܕܢ ܠܗ ܠܟܘܚܐ بأن ܐܝܬ ܗܘܐ ܚܕ ܡܪܝ ܝܘܚܢܢ، لأن ܐܝܬܢܐ ܗܕܟ ܡܢ ܥܝܢܐ ܚܕ ܐܪܥܐ ܫܡܗ ܕܩܪܝܫܐ ܝܐܡܪܝ ܠܗ، ܝܠܗ صحيح ܝܠܗ ܕܩܛܥ ܪܝܫܐ. ܦܚܕ ܡܪܝ ܝܘܚܢܢ ܚܕ ܫܡܐ، ܝܥܢܝ ܝܘܢ ܐܟܐ ܐܢܐ ܚܕ تأويل ܡܢ ܓܒܝ. ܝܠܗ ܚܕ ܫܡܐ ܝܘܚܢܢ ܐܡܐ ܗܘܐ ܪܒܢ ܐܘ ܪܫܐ ܕܚܕ ܕܝܪܐ ܬܡܐ، ܦܝܫܠܗ ܗܡ ܝܘܚܢܢ ܫܡܗ، ܦܝܫܠܗ ܩܛܝܥܐ ܪܫܗ ܬܡܐ. ܝܥܢܝ ܗܝ ܐܪܥܐ ܕܩܛܥ ܪܫܗ ܘܠܕܦܢܐ ܥܝܢܐ ܕܡܪܝ ܝܘܚܢܢ، ܝܥܢܝ ܟܠܗ ܐܢܐ ربط ܝܠܗ. ܡܕܒܬܢܐ ܐܝ عملية. نفس اليوم ܕܝܥܒܕܝ ܫܗܪܐ ܢܘܣܪܕܝܠ ܐܟܐ، ܝܥܢܝ ܐܝܬܢ ܬܪܝ ܫܗܪ̈ܘܬܐ، ܫܗܪܐ، ܝܥܢܝ ܕܘܟܪܢܐ ܕܡܪܝ ܝܘܚܢܢ ܕܝܠܗ ܡܢ ܒܬܪ ܥܐܕܐ ܕܒܝܠܕܐ، ܘܐܝܬܢ ܫܗܪܐ ܐܘ ܪܒܐ ܓܘ ܕܘܝܕܝܐ ܓܘ ܢܘܣܪܕܝܠ. ܢܘܣܪܕܝܠ ܝܥܒܕܝ ܗܪܝܣܐ ܘܝܠܗ ܚܕ ܝܘܡܐ ܟܠܫ ܒܪܝܟܐ ܘܝܥܢܝ ܝܕܝܥܐ ܓܒ ܕܘܝܕܢܝ̈ܐ ܟܠܗ ܕܘܟܬܐ ܕܝܠܗ، ܝܥܢܝ ܕܝܠܗ ܒܪܝܙܐ ܒܐܬܪܐ. نفس اليوم ܐܚܢܝ ܬܢܝܐ ܩܪܝܒܐ ܝܘܚ ܠܚܕܕܐ، ܝܥܒܕܚ ܗܡ ܐܚܢܝ ܝܠܗ، ܝܥܢܝ ܥܐܕܐ ܟܣܠܢ. ܘܐܢܐ ܬܚܪܢ ܒܙܥܘܪܘܬܝ، ܝܥܢܝ ܦܠܛܝ ܗܘܘ ܐܢܫ̈ܐ ܕܡܬܐ ܠܚܕܐ ܥܝܢܐ ܗܕܟ ܡܢ ܡܬܐ، ܫܡܗ ܥܝܢ ܫܬܐ، ܐܝܬ ܗܘܐ ܚܕܐ ܐܝܠܢܐ، داير مداير ܕܝܗ ܟܐܦ̈ܐ ܡܘܬܒ̈ܐ ܗܕܟܐ، ܡܠܗܚ ܗܘܐ ܫܡܥ̈ܐ، ܘܥܒܕܝ ܗܘܘ ܐܝܟܠܐ، ܡܐ ܐܝܟܠܐ، ܓܪܣܐ ܠܚܠܝܐ، ܘܡܘܙܥܝ ܗܘܘ ܠܗ ܬܐ أطفال. ܩܐܝ ܓܪܣܐ ܠܚܠܝܐ ܡܒܘܩܪܝ، ܟܐܡܪܝ ܟܠܗ ܒܘܫܠܢ̈ܐ ܩܡ ܒܫܠܝ ܠܗ، ܠܐ ܩܕ ܠܗ، ܠܐ ܩܠܒ ܠܗ ܩܐ ܣܚܢܬܐ، ܠܐ ܗܕܟ. ܫܘ ܡܢܕܝܢ̈ܐ ܕܐܬܪܐ ܝܠܗ. ܐܡܝܪܗ ܒܣ ܦܝܫܠܗ ܓܪܣܐ ܠܚܠܝܐ، ܘܗܠ ܕܐܗܐ ܟܐ ܥܒܕܝ ܠܗ. لكن ܗܘ ܝܘܡܐ ܐܢ ܐܬܝ ܗܘܐ ܐܢܐ ܓܘ ܕܐܗܐ عائلة، ܕܐ ܒܟܬܐ ܒܥܘܡܪܐ ܩܨܐ، ܫܡܗ ܐܢܐ، ܐܝܐ ܘܚܬܐ ܕܝܗ ܨܠܚܐ، ܩܡ ܠܗ ܙܡܪܐ ܚܕܐ ܙܡܘܪܬܐ ܠܡܪܝ ܝܘܚܢܢ، ܦܝܫܠܗ ܩܛܝܠܐ ܒܓܝܪܐ ܘܩܫܬܐ. ܡܪܝ ܝܘܚܢܢ ܦܝܫܠܗ ܩܛܝܠܐ ܒܓܝܪܐ ܘܩܫܬܐ. ܦܐܡܪܝ، ܝܐ ܡܪܝܐ ܐܠܗܐ، ܝܥܢܝ ܐܝܐ معناه ܕܝܗ ܐܝܬ ܗܘܐ ܐܘ ܡܪܝ ܝܘܚܢܢ، ܝܠܗ، ܠܐ ܝܠܗ ܡܪܝ ܝܘܚܢܢ ܡܥܡܕܢܐ، لكن ܐܢܫ̈ܐ، ܝܕܥܬ ܐܢܫ̈ܐ ܦܫܝܛܐ ܘܡܗܝܡܢ̈ܐ، ܡܐ ܐܝܡܝ ܡܪܝ ܝܘܚܢܢ، ܡܪܝ ܝܘܚܢܢ ܡܥܡܕܢܐ، ܗܘ ܦܝܫܠܗ ܩܛܝܠܐ ܪܫܗ. ܦܪܚܫ ܠܗ ܠܡܪܝ ܝܘܚܢܢ ܡܥܡܕܢܐ. لكن ܐܢܐ ܚܫܒܢ ܚܕ ܡܪܝ ܝܘܚܢܢ ܐܚܪܢܐ ܝܠܗ، ܗܡ ܩܕܝܫܐ، ܦܝܫܠܗ ܩܛܝܥܐ ܪܫܗ ܬܡܐ، وبرهانا على ذلك ܐܝ ܐܪܥܐ ܦܝܫܐ ܫܡܗ ܝܠܗ ܕܩܛܥ ܪܫܗ. ܚܘܪ، ܟܠܗ ܐܝܐ، ܘܥܝܢܐ ܗܠ ܕܐܗܐ ܝܠܗ موجود، ܘܝܐܡܪܝ ܠܗ ܥܝܢܐ ܕܡܪܝ ܝܘܚܢܢ، ܘܨܘܒܐ ܚܕ ܡܢܗ، ܐܝܬܢ، ܝܥܢܝ ܚܕ ܓܪܟܬܐ، ܐܝܬܢ، ܝܥܢܝ ܫܘܦܦܐ ܕآثار، بأن ܝܠܗ ܝܗܘܐ ܚܕ ܥܕܬܐ ܬܡܐ، لأن ܚܙܐ ܠܢ فخار ܬܡܐ، كبيرة فخار. ܘܐܢ ܙܝܠܗ حقيقة ܡܩܘܕܫܐ ܚܕ ܢܩܠܐ ܬܪܝ ܬܡܐ، ܟܠܝܗܝ ܐܢܫ̈ܐ ܕܡܬܐ ܝܠܗ ܙܝܠܗ ܬܡܐ، ܝܥܢܝ كأن ܕܝܠܗ ܡܪܝ ܝܘܚܢܢ ܝܥܢܝ. لكن ܗܠ ܕܐܗܐ بصورة عامة ܐܚܢܝ ܝܠܗ، ܝܥܢܝ، ܫܡܐ ܕܡܪܝ ܝܘܚܢܢ، ܘܡܪܝ ܝܘܚܢܢ ܡܥܡܕܢܐ، ܝܥܢܝ ܗܘܐ ܝܠܗ ܕܐܗܐ، ܝܥܢܝ ܫܡܐ رسمي ܕܥܕܬܐ ܕܡܬܐ. ܥܒܕܚ ܬܪܝ، ܝܥܢܝ ܬܪܝ ܢܩܠ̈ܐ، ܕܘܟܪܢܐ ܘܫܥܪܐ ܕܝܗ ܝܠܗ ܒܩܝܛܐ ܒܚܕܒܫܒܐ ܕܢܘܣܪܕܝܠ. ܥܒܕܚ ܫܥܪܐ ܕܝܗ، ܝܥܢܝ ܗܡܪܙܐ ܥܒܕܚ، ܘܝܬܐ سيدنا، ܝܬܐ، أيضا ܐܝܬ عادة ܥܒܕܝ ܗܪܝܣܐ، ܟܠܗ ܠܝܠܐ ܝܗܘܐ ܥܒܕܐ ܗܪܝܣܐ ܒܩܡܬܐ، طبعا ܗܪܝܣܐ ܠܐ ܗܘܐ ܒܕܪܝܠ، ܒܗܘ ܩܨܐ ܗܘܐ، ܟܠܗ ܠܝܠܐ ܝܬܒܝ ܗܘܘ ܡܕܝܐ ܐܡܪܝ ܗܘܐ ܠܗ. ܝܬܒܝ ܗܘܘ ܥܒܕܝ ܗܘܘ ܗܪܝܣܐ، ܩܕܡܬܐ ܡܐܬܝ ܗܘܐ ܠܗ ܓܘ، ܝܥܢܝ ܕܪܬܐ ܕܥܕܬܐ، ܡܩܕܫ ܗܘܐ ܠܗ ܩܐ ܟܗܢܐ ܡܢ ܒܬܪ ܪܙܐ، ܡܘܙܥܝ ܗܘܘ. ܐܢܫ̈ܐ ܐܚܪ̈ܢܐ ܐܬܝ ܗܘܘ ܡܢ ܡܬܘܬ̈ܐ، ܫܩܠܝ ܗܘܘ ܡܢ ܕܗܘ ܗܪܝܣܐ، ܘܢܒܠܝ ܗܘܘ ܟܠ ܚܕ ܓܢܗ. ܗܪܝܣܐ ܒܣܝܡܐ، ܒܣܝܡܐ ܝܗܘܐ، ܒܕ ܝܗܘܐ ܥܒܝܕܐ ܥܕܘܠܐ. ܟܠܗ ܦܨܪܐ ܝܗܘܐ، ܟܠ ܚܕ ܡܢܝܗܝ ܩܛܠ، ܩܡܬܐ ܩܛܠܝ ܗܘܘ ܓܣܟܐ، ܕܐܗܐ، ܡܢܕܝܢ̈ܐ ܐܚܪ̈ܢܐ ܗܡ ܝܢܐ ܩܛܠܝ. ܝܥܢܝ مهم، ܥܒܕܝ ܚܕ ܐܝܟܠܐ ܒܣܝܡܐ ܕܗܪܝܣܐ، ܝܥܢܝ ܘܡܘܙܥܝ ܠܗ ܬܐ ܐܢܫ̈ܐ ܕܡܬܐ، ܐܢ فقيرة ܘܬܐ ܕܐܢ ܐܚܪ̈ܢܐ ܕܝܬܝ ܡܢ ܡܬܘܬ̈ܐ أيضا. ܠܐ أكيد، ܝܥܢܝ ܒܩܡܬܐ ܝܕܥܬ ܓܘ ܥܕܢܐ ܕܥܕܬܐ، ܐܝܡܢ ܕܒܢܝ ܗܘܘ، ܬܚܙܝܬ ܠܗ ܥܕܬܐ ܕܡܢܓܝܫܐ. ܥܕܬܐ ܕܡܢܓܝܫܐ، ܝܥܢܝ ܓܘܕܐ ܕܝܗ يمكن ܡܬܪܐ ܘܦܠܓܐ ܝܠܗ. ܗܕܟ ܗܘܐ، لكن ܕܐܗܐ ܝܠܗ ܡܫܘܚܠܦܬܐ. ܝܘܚ ܒܢܝܐ ܒܢܝܢܐ، ܝܥܢܝ يمكن عادي، أكيد ܩܨܐ ܚܠܝܡܐ ܝܠܗ، ܒܣ ܠܐ ܡܐܟ ܩܡܬܐ، ܩܡܬܐ، ܝܥܢܝ ܒܢܝ ܗܘܘ، ܝܥܢܝ لأن ܗܘܐ ܥܬܝܩܬܐ ܘܬܠܐ ܬܠܚܐ، ܘܗܘܐ ܗܘܐ ܓܘܗ ܝܐܡܪܝ ܗܘܐ ܠܗ ܒܘܪܙܝܩܐ، ܝܥܢܝ ܐܝܬ ܗܘܐ ܒܐܢܫ̈ܐ ܥܒܪ ܗܘܐ، ܘܪܒܐ ܢܩܠܐ ܐܢ ܥܕܬ̈ܐ قديم ܕܪܝ ܗܘܘ ܟܬܒ̈ܢܐ ܥܬܝܩ̈ܐ ܓܘܗ ܕܠܐ ܡܣܟܪܝ، ܕܠܐ ܐܢ ܐܬܐ ܚܕ، مثلا ܒܪܐ ܗܓܫܬܐ، ܫܩܠܝ ܗܘܘ ܠܗ ܟܬܒ̈ܢܐ ܘܟܣܐ ܘܦܝܠܣܐ ܡܬܒܝ ܗܘܘ ܠܗ ܬܡܐ، ܕܠܐ ܡܣܟܪܝ. لكن ܕܐܗܐ ܠܐ، ܝܥܢܝ ܝܠܗ صبة ܘܝܠܗ، ܝܥܢܝ، أكيد بالسهل، لأن ܕܐܗܐ ܠܝܒܢ ܒܢܚ ܡܚܕ، ܝܥܢܝ ܡܚܕ ܒܢܝܢܐ ܩܕܡܝܐ. لكن ܥܕܬ̈ܐ ܐܚܪ̈ܢܐ ܕܡܬܘܬ̈ܢ ܗܘܐ ܐܝܬ ܗܘܐ ܥܬܝܩ̈ܐ ܡܢܝܗܝ، ܝܥܢܝ ܐܢܐ ܬܚܪܢ ܪܒܐ ܡܢܝܗܝ ܥܕܬ̈ܐ، حتى ܐܢܫ̈ܐ ܡܟܝܦܝ ܗܘܘ ܪܫܝܗܝ ܠܐ ܐܟܐ، ܠܐ ܓܘ ܡܬܐ. ܡܟܝܦܝ ܗܘܘ ܪܫܝܗܝ ܚܨܝܗܝ ܕܕܝܘܪܝ ܗܘܘ. ܐܝܐ معناها ܕܝܗ ܐܝܬ ܗܘܐ ܠܗ معنى ܪܒܐ. ܬܪܝ معاني ܐܝܬ ܗܘܐ ܒܥܕܬ̈ܢ ܕمنطقة ܕܦܝܫܝ ܗܘܘ ܒܢܝܐ ܗܕܟ ܟܘܦܢ̈ܐ. أولا، حتى ܐܝܡܢ ܕܐܬܐ ܐܢ ܗܘܐ ܡܠܟܐ، لازم ܟܐܦ. ܕܬܪܝ، ܝܥܢܝ تفسير ܐܚܪܢܐ، ܐܢ حيوان ܕܠܐ ܥܒܪܝ. لأن ܝܠܗ ܕܘܟܬܐ ܡܩܘܕܫܬܐ. ܚܘܪ ܗܕܟ. فܐܢ ܥܕܬ̈ܐ ܕܐܗܐ، ܝܥܢܝ ܠܐ ܦܝܫ ܐܝܬ مع الأسف، ܝܥܢܝ، إلا قليل جدا، ܝܥܢܝ، حتى ܐܢ ܐܝܬ ܩܛܪ̈ܢܐ ܕܝܗܝ ܕܐܗܐ ܘܠܐ ܦܬܚ ܠܗ ܘܡܪܘܡ ܠܗ ܕܝܥܒܪ ܐܢܫܐ ܥܕܢ. ܝܥܢܝ، ܐܝܬ ܗܘܐ ܠܢ ܪܒܐ ܡܢܕܝܢ̈ܐ ܓܢܕܝ̈ܐ ܓܘ ܐܬܪܐ. ܐܝܐ أيضا، ܝܥܢܝ، ܡܚܕܝܢ ܒܐܡܪܐ ܐܬܪܢ ܡܠܝܐ ܡܢ ܕܝܪ̈ܐ. ܝܥܢܝ ܩܪܝܒܐ ܝܠܗ ܕܝܪܐ ܡܢ ܕܝܪܐ ܕܒܝܬ ܨܝܪ̈ܐ، ܐܠܢ ܘܕܘܝܕܝܐ تقريبا، ܒܝܢ ܐܠܢ، ܒܝܢ ܕܘܝܕܝܐ ܠܬܢ ܐܝܬܢ ܕܝܪܐ، ܝܥܢܝ، ܐܝܬܢ آثار ܗܠ ܕܐܗܐ، ܘܐܘܐ ܝܠܗ ܝܘܣܦ ܒܘܣܢܝܐ، ܝܠܗ ܟܬܝܒܐ ܟܬܒܐ، ܘܝܠܗ ܡܬܘܪܓܡܐ ܘموجود ܝܠܗ ܟܬܒܐ ܠܐܘ ܕܝܪܐ ܘܒܣ. 300 ܪܒܢ̈ܐ ܐܝܬ ܗܘܐ ܓܘܗ. ܐܟܐ ܩܪܝܒܐ ܠܙܝܘܝܬܐ، ܝܥܢܝ، ܙܝܘܝܬܐ ܐܡܪܝ ܗܘܐ ܠܗ ܦܝܪܡܘܣ. ܦܝܪܡܘܣ ܝܥܢܝ، الشيخ موسى، ܗܘܐ رئيس الديرة. ܘܐܝܬ ܗܘܐ ܠܗ ܗܠ ܕܐܗܐ، ܗܠ أنفال، بالضبط. ܗܠ أنفال، ܐܝܬ ܗܘܐ ܩܒܪܐ ܕܝܗ موجودة، ܗܬ ܚܙܐ، ܘܐܣܩܝ ܗܘܐ ܕܘܕܢܝܐ ܘܬܢܝܐ ܙܝܪܝ ܗܘܐ ܠܗ. ܙܝܪܝ ܗܘܐ ܠܗ، ܘܗܘܐ ܟܬܝܒܬܐ ܢܕܪܐ ܕܕܝܪܐ، لازم ܗܘܐ ܗܘܐ ܬܐ ܥܕܬܐ ܕܕܘܝܕܝܐ ܘܬܐ ܥܕܬܐ ܕܬܢ ܘܬܐ ܒܡܪܢܐ. ܗܕܟ ܗܘܐ، ܝܥܢܝ، ماشية، ܝܥܢܝ، ܡܚܕܝ ܐܡܪܝ. 2009 ܗܠ ܕܐܗܐ، ܪܙܘܬܢ، ܝܥܢܝ، ܚܘܫܒܢ̈ܐ ܘܥܕܘܬܐ، ܥܒܕܚ ܪܙܘܬܐ، ܝܥܢܝ، ܐܟܐ. ܒܩܡܬܐ، ܡܩܕܡ كورونا، ܐܝܬ ܗܘܐ ܠܢ ܟܠ ܝܘܡ ܪܡܫܐ. يمكن 30 ܐܢܐ أطفال ܙܥܘܪ̈ܐ، ܟܠܗ ܐܡܪܝ ܗܘܘ ܒܟܠܕܝܐ ܘܒܓܪܫܘܢܝ، مهم ܐܬܝ ܗܘܘ ܠܪܡܫܐ. ܡܢ ܗܘܐ ܠܗ كورونا، ܚܠܩ ܠܢ ܥܕܬܐ ܟܡܐ ܫܢ̈ܐ، ܬܪܝ ܫܢ̈ܐ يمكن. ܬܪܝ ܫܢ̈ܐ ܡܓܠܩܘܚ ܠܗ ܥܕܬܐ، ܠܐ ܦܝܫܬ ܗܘܐ ܒܢ. ܒܬܪ ܟܘܪܘܢܐ ܝܠܢ ܦܝܫܠܗ ܩܨܐ، ܝܥܢܝ ܓܪܘܣܐ ܘܓܘ مدارس ܘܚܕܟܡܐ ܡܢܢ ܚܬܠܗ ܠܕܗܘܟ ܘܡܘܟܠܐ ܠܢ ܪܡܫܐ، لأن ܫܡܫ̈ܐ ܐܝܬܢ ܬܪܝ ܫܡܫ̈ܐ، ܫܡܫܐ ܦܪܢܣܝܣ ܘܫܡܫܐ ܦܛܪܘܣ. ܝܥܢܝ حقيقة ܠܐ ܦܝܫܝ ܒܥܒܕܐ ܪܡܫܐ، لكن ܪܙܐ ܟܠ ܚܕܒܫܒܐ ܝܥܒܕܚ ܘܝܥܢܝ ܥܨܪܬܐ ܝܬܝ، ܝܗܘܐ حتى ܓܘ مدارس ܝܬܝ ܒܥܨܪܬܐ حضري ܟܠܗ طلاب ܕܝܢ. الحمد لله، ܝܥܢܝ ܡܢ ܕܗܝ ناحية ܘܐܝܬܢ ܓܘܩܐ، ܝܥܢܝ ܟܠܫ ܪܢܕܐ، ܝܡܪܝ ܩܠܐ، ܘܝܥܢܝ ܝܥܒܕܝ ܚܕ نشاط ܓܘ ܡܬܐ، ܓܘ ܥܕܬܐ، ܕܪ̈ܙܐ ܝܥܒܕܝ ܠܗ تنشيط، ܝܥܢܝ ܗܕܟ ܓܘܩܐ ܕܝܢ ܟܠܫ ܝܠܗ ܪܢܕܐ. ܐܢܐ ܪܒܐ ܝܘܢ ܦܨܝܚܐ ܓܘܗ. ܫܟܪܢܘܟܘܢ ܕܝܬܘܢ من وقت لآخر ܕܟܪ ܠܢ ܕܝܬܘܢ ܐܬܝܐ ܘܡܝܕܘܥܐ ܒܡܬܢ، ܝܘܚ ܚܕ 50 ܒܬ̈ܐ تقريبا، ܒܝܢ ܝܘܚ ܢܫܝܐ، ܦܐ ܐܚܬܘܢ ܡܝܕܘܬܢ، ܦܐ ܫܟܪܚ ܠܘܟܘܢ ܕܝܬܘܢ ܐܬܝܐ من وقت لآخر ܕܟܪ ܠܢ. ܘܐܠܗܐ ܢܛܪܘܟܘܢ، ܐܠܗܐ ܡܩܘܐ ܠܘܟܘܢ ܬܕ ܗܪ ܦܪܣܘܬܢ ܡܫܝܚܝܬܘܬܐ ܓܘ ܗܕܟ، ܝܥܢܝ، ܬܦܩܝܬܐ ܕܥܒܕܘܬܘܢ ܝܠܗ ܡܢ ܟܗܢ̈ܐ، ܡܢ ܫܡܫ̈ܐ، ܡܢ ܐܝܟܐ. ܒܣܝܡܐ ܪܒܐ. ܬܝܡܘܢ ܕܐܙܠܚ ܘܚܙܚ ܘܫܡܥܚ ܠܐܢܝ ܗܡܙܡܝܬ̈ܐ ܕܒܬ ܬܢܝ ܠܗ ܩܐܠܢ ܐܢܫ̈ܐ ܕܡܬܐ ܕܕܘܝܕܝܐ ܥܠ ܥܘܡܪܐ ܕܗܘ ܕܝܠܗ ܝܘܚܢܢ ܡܥܡܕܢ. بالنسبة ܠܥܘܡܪܐ ܐܝܬܠܢ ܗܘ ܥܘܡܪܐ ܥܬܝܩܐ ܘܐܨܠܝܐ ܡܐܟ ܕܐܡܪܬ ܠܐ ܝܠܗ ܠܐܟܐ. ܗܘ ܝܠܗ تقريبا ܦܝܫܐ ܒܝܢܢ ܘܒܝܢ ܡܬܐ ܕܬܢ. ܐܝܬܠܢ أساسي ܬܡܐ ܥܝܢܐ ܕܡܝܐ، ܐܝܬܠܢ ܒܬ̈ܐ مقابل ܕܝܗ ܫܘܦܦܐ ܕܒܬ̈ܐ، ܝܡܪܝ ܠܗ ܕܩܛܥ ܪܫܐ. ܕܩ ܪܫܐ، ܝܥܢܝ ܕܩܛܥ ܪܫܐ. ܥܘܡܪܐ ܕܝܗ ܒܫܡܐ ܕ، ܝܥܢܝ ܕܡܪܝ ܝܘܚܢܢ ܡܥܡܕܢܐ ܝܠܗ. ܐܝ طبعا ܠܐ ܡܪ ܠܗ ܠܐ ܐܬܝܐ ܡܪܝ ܝܘܚܢܢ ܡܥܡܕܢܐ ܐܟܐ ܘܩܛܝܠܐ، ܝܥܢܝ ܒܫܡܐ ܕܝܗ ܡܐܟ ܕܝܕܪܝ ܟܠ ܥܘܡܪ̈ܢܐ ܕܡܬܘ̈ܬܐ، ܐܘ ܕܡܪܝ ܙܝܥܐ، ܐܘ ܕܡܪܝ ܓܝܘܪܓܝܣ، ܐܝ ܕܡܪܬܝ ܡܪܝܡ، ܐܝ ܕܗܘ ܢܫܡܘܢܝ، ܝܥܢܝ ܟܠ ܥܘܡܪܐ ܫܟܠ ܝܠܗ. ܐܦ ܗܘ، ܗܪ ܐܦ ܗܘ ܩܕܡܝܐ ܒܫܡܐ ܕܡܪܝ ܝܘܚܢܢ ܝܠܗ ܘܐܦ ܗܘ. ܐܘ ܬܠܝܚܐ ܝܠܗ ܥܘܡܪܐ ܒܫܢܬܐ 87، 88، ܐܝܓܗ ܕܣܪܩ ܠܗ 87، ܒܬܪ ܕܐܝܓܗ ܒܚܕ ܫܢܬܐ ܬܠܚ ܗܘܐ ܠܗ ܡܬܐ، ܩܡ ܬܠܚܝ ܗܘܐ ܠܗ ܥܘܡܪܐ، ܘܒܬܪ ܕܐܝܓܗ ܐܬܝܐ ܝܠܗ منظمات ܒܢܝܐ ܝܠܗ ܥܘܡܪܐ مرحلة مرحلة. ܝܥܢܝ ܡܢ ܒܬܪ، ܐܝܓܗ ܚܙܒ 95، 94، 96 ܡܫܘܪܐ ܝܠܗ ܒܢܝܐ مرحلة مرحلة. ܘܗܠ ܕܝܠܗ ܡܟܡܠܐ ܘܒܬܪ ܕܐܝܓܗ ܐܬܝܐ ܝܠܗ ܗܪ ܐܝ مشاريع ܕܪܒܝ ܣܪܓܝܣ، السياج، ܡܣܘܝܓ ܠܗ ܥܘܡܪܐ. ܝܥܢܝ ܟܠ منظمة ܦܠܚܬܐ ܝܠܗ ܚܕ ܫܟܠܐ ܓܘ ܕܗܘ ܥܘܡܪܐ ܘܗܠ ܗܕܝܐ ܝܠܗ ܦܝܫܐ. بالنسبة ܠܕܟܘܪܬܝ ܝܠܗ ܗܪ ܓܘܪܐ ܘܒܢܝܢܐ ܕܝܗ ܝܡܪܝ ܠܗ ܐܢܐ ܟܐܦ̈ܐ ܕܚܛܐ ܝܡܪܚ ܠܗ ܒܣܘܪܬ. ܐܢܐ ܟܐܦ̈ܐ ܚܘܪ̈ܐ، ܪܒܐ ܬܙܐ، ܘܓܪܐ ܕܝܗ ܗܪ ܨܒܐ ܘܓܘܪܐ ܝܗܘܐ. ܠܐ ܒܘܫ ܓܘܪܐ ܡܩܕܡ، ܗܘ تقريبا ܡܩܕܡ ܐܝܬ ܗܘܐ. ܘܪܒܐ ܡܬܘܓܒܪܐ ܝܗܘܐ، ܝܥܢܝ، ܐܝܐ ܒܕܟܘܪܬܝ ܐܢ ܡܠܚ ܒ80، ܬܡܐ ܗܕܟ ܩܡ ܥܕܢܐ ܠܐ ܝܕܥܢ ܠܢ ܕܟܪܐ. بالنسبة ܠܡܠܦܬܐ ܕܠܫܢܐ، ܡܐܟ ܕܝܕܥܬ ܟܠ ܕܘܢܝܐ ܝܕܥܐ، ܐܘ ܠܫܢܐ ܠܐ ܒܐܘܪܚܐ ܕܥܘܡܪ̈ܢܐ ܠܐ ܐܬܝܐ ܡܚܡܘܝܐ ܠܗܕܝܐ. طبعا ܡܢ ܕܐܢ ܥܘܡܪ̈ܢܐ، ܗܘܠܗ ܗܘܝܐ ܡܩܪܝܬܐ، ܗܘܠܗ ܦܠܝܛܐ ܡܐܟ ܕܐܡܪܬ ܦܪܘܦܣܘܪܝܐ ܕܠܫܢܐ ܡܢ ܕܐܢ ܥܘܡܪ̈ܢܐ. ܗܝ ܐܝܬ ܗܘܐ ܡܩܪܝܬܐ ܕܝܘܠܦܢܐ ܡܫܝܚܝܐ، ܡܩܪܝܬܐ ܕܠܫܢܐ، أشكال نشاطات ܐܝܬ ܗܘܐ ܠܢ ܗܪ ܡܢ ܕܐܝܓܗ ܩܕܡܝܐ ܓܘ ܥܘܡܪ̈ܢܐ. ܐܘ ܠܫܢܐ ܕܚܠܝܦ ܠܗ ܐܚܢܝ ܟܫܡܫ̈ܐ ܠܐ ܝܘܚ ܓܘ ܡܕܪ̈ܫܝܬܐ ܚܠܝܦ ܠܗ، ܓܘ ܥܘܡܪ̈ܢܐ ܚܠܝܦ ܠܗ. ܫܥܪܐ ܐܝܟ ܬܪܐ ܠܝܬ ܗܘܐ، ܐܝܓܗ ܓܘ ܡܬܘ̈ܬܐ ܕܝܢ ܠܝܬ ܗܘܐ مصطلح ܫܥܪܐ. ܫܥܪܘܬܐ ܠܝܬ ܗܘܐ. ܕܝܗ ܒܪ ܣܩܘܛ ܦܝܫܠܗ ܗܘ ܕܘܟܪܢܐ، ܟܠ ܡܬܐ ܐܝܬ ܗܘܐ ܠܗ ܕܘܟܪܢܐ ܕܓܢܗ ܕܝܗ، ܝܘܡܐ ܝܥܢܝ ܒܪܝܟܐ ܗܘܐ ܗܘܐ، ܐܬܝ ܐܢܫ̈ܐ ܚܕܪܝ ܗܘܘ ܪܙܝ ܨܠܘܬܐ، ܦܠܛܝ ܗܘܘ ܐܟܠܝ ܗܘܘ ܡܢܕܝ ܕܝܗ موجود ܘܐܙܠܝ ܗܘܘ. ܐܝ سفرات ܘܐܢܐ ܫܘܠܢ̈ܐ ܕܫܥܪܘܬܐ ܕܝܗ ܚܫܡܐ ܝܠܗ، ܝܥܢܝ ܦܠܛ ܠܗ ܗܘ موديل ܚܕܬܐ. والله بالنسبة ܠܥܬܝܩܘܬܐ ܕܡܬܐ ܕܕܘܝܕܝܐ، ܝܥܢܝ ܠܝܬ ܓܗ ܚܕ تاريخ موثق ܐܘ ܚܕ ܡܢܕܝ، ܫܢ̈ܐ ܒܐܠܦ̈ܐ ܕܫܢ̈ܐ ܝܠܗ. لأن ܚܫܒܢ ܐܝ ܡܬܐ ܒܘܫ ܥܬܝܩܬܐ ܕܝܠܗ ܓܘ ܕܐܝܐ ܡܫܪܐ ܕܨܦܢܐ ܕܘܝܕܝܐ ܝܠܗ. ܒܣ بالنسبة ܠܐܢܐ ܐܢܫ̈ܐ ܕܝܠܗ ܕܝܗ مثلا موجودين ܓܘ ܕܝܗ، ܟܠ ܚܕ ܐܬܝܐ ܝܠܗ مثلا ܟܠ ܐܘܓܚ ܡܢ ܕܘܟܬܐ، ܐܝܬ ܡܢܗ ܐܫܝܬܐ، ܐܢܝ ܟܠܗ ܙܒܢ مثلا ܕܗܟܪ̈ܐ ܕܥܪܝܩܐ ܐܢܫ̈ܐ ܓܘ ܕܝܪܬܐ، ܐܝܬܢ مثلا ܕܐ ܐܘܓܚ ܐܬܝܬܐ ܡܐܫܝܬܐ، ܕܐ ܐܬܝܬܐ مثلا ܓܪܣܢܝܐ، ܡܫܟܠܝ ܡܐܟ ܕܝܠܗ ܡܬܘ̈ܬܐ ܟܠܗ ܐܚܪ̈ܢܐ. ܝܥܢܝ ܟܠ ܐܘܓܚ ܐܬܝܬܐ ܡܢ ܕܘܟܬܐ ܬܝܒܐ ܡܫܘܟܠܐ ܡܬܘ̈ܬܐ ܘܚܝܐ ܡܚܕܕܐ، ܘܦܝܫܐ ܝܠܗ ܟܠܗ ܫܡܝܗܝ ܒܫܡܐ ܕܗܝ ܡܬܐ ܕܝܠܗ ܬܝܒܐ ܓܘܗ ܕܝܗ. ܕܝܗ تقريبا ܩܘܪܒܐ ܕ50 ܥܘܠܐ ܬܝܒܐ ܐܟܐ ܓܘ ܡܬܐ. لأن ܐܝܬ ܗܘܐ ܠܢ ܩܘܪܒܐ ܕ30 ܒܬ̈ܐ ܐܟܐ ܡܢ ܐܬܐ ܠܗ أنفال، ܐܚܢܝ 87 ܥܪܝܩܐ ܝܘܚ ܡܬܐ ܫܒܝܩܐ ܠܗ. ܒܬܪ ܕܐܗܐ ܓܡ ܫܘܪܝ ܠܗ ܐܬܝܐ مثلا تقريبا ܚܕ ܚܕ ܘܬܪܝ ܬܪܝ، ܗܠ ܕܝ ܦܝܫܐ ܚܕ 10 ܒܬ̈ܐ، ܘܒܬܪ ܕܐܗܐ ܓܗ ܙܝܕܬܐ ܝܠܗ. ܘܡܬܐ ܗܪ ܗܘ ܝܠܗ ܒܫܘܦܐ ܕܝܗ، ܒܣ ܙܝܕܬܐ، ܕܘܟܢ̈ܐ مثلا ܠܝܬ ܗܘܐ ܒܢܝܐ، ܒܬܪ ܙܝܕ ܠܗ ܒܬ̈ܐ، ܘܒܬܪ ܐܬܐ ܗܘܐ ܠܗ ܒܬ̈ܐ ܕܐܢܝ ܕܣܪܓܝܣ ܐܓܐ ܓܢ، ܒܢܐ ܗܘܐ ܠܗ ܒܬ̈ܐ، ܣܩ ܗܘܐ ܠܗ تقريبا 110 عوائل ܗܘܐ ܠܗ ܓܘ ܡܬܐ، ܟܠܗ ܒܬ̈ܐ. ܘܒܬܪ ܕܐܗܐ ܓܡ ܫܘܪܝܐ ܐܢܫ̈ܐ ܦܠܛܐ، قسم ܨܠܝܐ ܠܕܗܘܟ، قسم ܦܠܛܐ مثلا خارج ܝܠܗ. ܘܒܬ̈ܐ ܗܪ ܗܘ ܦܝܫܐ، ܒܣ عوائل ܒܘܫ ܝܠܗ ܢܩܝܨܐ ܡܓܐ. ܒܠܐ، بالنسبة ܠܚܝܘܬܐ ܕܟܠ ܕܘܟܬܐ، ܒܐܝܕܐ ܕܒܪܢܫܐ ܝܠܗ، ܐܘ ܕܒܥܐ ܒܣܡ ܠܗ ܒܣܡܬܐ ܝܠܗ، ܐܘ ܕܒܥܐ ܚܪܒ ܠܗ ܚܪܒܬܐ ܝܠܗ. ܚܝܘܬܐ ܕܡܬܐ ܐܝܐ ܝܠܗ، ܘܫܟܝܪܐ ܫܡܐ ܕܐܠܗܐ، ܐܘ ܡܢܕܝ ܒܘܫ ܐܢܢܩܝܐ ܕܐܝܬܠܢ ܚܝ̈ܐ ܪܫ ܥܦܪܢ. ܚܝ̈ܐ ܓܘ ܡܬܢ، كرامة ܕܝܢ. ܐܝܬ ܐܢܫ̈ܐ فقير، ܐܝܬ ܐܢܫ̈ܐ وسط، ܐܝܬ ܐܢܫ̈ܐ ܙܢܓܝܢ̈ܐ. ܟܠ ܚܕ ܗܘܠܗ ܚܝܐ ܒܐܝ ܕܘܟܬܐ ܡܨܪܦܐ ܠܗ. ܐܢܐ ܠܐ ܒܣܡܐ ܠܝ ܡܬܐ، ܒܫܩܠܢ ܓܢܝ ܒܨܠܢ ܕܗܘܟ، ܒܐܙܠܢ ܒܣܦܪܢ الخارج. ܐܡܐ ܕܐܡܪܢܟ ܓܘ ܡܬܘ̈ܬܐ ܠܝܬ ܚܝܘܬܐ، ܫܟܝܪܐ ܫܡܐ ܕܡܪܝܐ ܝܠܗ. ܐܝ ܚܝܘܬܐ ܕܓܘ ܡܬܘ̈ܬܐ بالنسبة لي كنظرة ܕܝܝ ܪܒܐ ܒܣܡܬܐ. ܐܝ، ܒܬܪ ܡܐ ܐܬܐ ܠܢ ܒܓܕܕ، ܝܥܢܝ، ܚܕ ܦܝܫܠܗ انفال ܬܠܝܚܐ ܡܬܐ، ܚܕ ܐܢܫ̈ܐ ܟܠܗ ܟܠ ܬܗܪ ܪܚܫ ܠܗ ܕܘܟܬܐ. بعدين ܐܬܐ ܠܗ ܠܐܟܐ. ܣܪܓܝܣ ܐܓܐ ܓܢ ܩܡ ܒܢܐ ܠܢ ܒܬܢ̈ܐ ܘܬܒ ܠܢ. ܩܠܝܠ ܗܘܐ ܒܬܢ̈ܐ، ܐܝܬ ܗܘܐ ܚܕ 10 ܒܬܢ̈ܐ يمكن ܒܬ ܗܘܐ ܗܘܐ. ܡܢ قديم ܦܝܫܐ ܐܟܐ. ܡܢ ܕܐܬܐ ܠܢ، ܝܥܢܝ، ܡܬܐ ܓܪܣ ܠܗ ܓܒܝܪܐ. ܝܥܢܝ، ܦܝܫܠܢ ܓܒܝܪܐ، ܝܥܢܝ، ܒܢܐ ܠܗ ܒܬܢ̈ܐ، ܒܣ ܩܡ ܫܒܩܝ ܠܗ ܘܡܣܦܪ. ܕܐܘܟ ܦܝܫܐ ܚܕ 50، ܐܝܬ 45، 50 ܒܬܢ̈ܐ تقريبا ثابتين ܝܠܗ ܐܟܐ. ܗܪ نفس ܡܬܐ، ܠܐ ܒܬܢ̈ܐ قسم ܫܢܐ ܠܗ، ܠܐ. ܗܪ ܡܬܐ نفس ܡܬܐ ܝܠܗ، ܒܣ ܙܝܕ ܠܗ. ܩܡ ܡܣܩܝ ܠܗ ܥܠܝܠ. ܡܐܟ ܥܒܕܚ ܠܗ ܠܐ ܙܝܕܬܐ، ܒܣ ܡܥܠܝܠ ܙܝܕ ܠܗ. ܚܝܘܬܐ ܐܘ ܬܬܐ ܥܪ̈ܒܐ، ܐܢ ܬܬܐ رواتب، ܐܢ ܬܝ ܥܒܕܝ ܚܛ̈ܐ ܘܣܗܪ̈ܐ، ܚܝܘܬܐ ܐܝܐ ܝܠܗ. ܗܪ ܠܐܘ ܫܘܦܐ ܒܢܝܐ ܠܢ، ܒܣ ܐܝ ܥܬܝܩܬܐ قديمة ܝܠܗ، ܠܐ ܕܘܟ تاريخ ܕܝܗ ܟܡܐ ܝܥܢܝ. ܒܣ ܡܢ 1991 ܩܡ ܒܢܝ ܠܗ ܐܝ ܗܪ ܫܘܦܐ ܕܝܗ. ܩܕܡܝܐ ܟܐܦܐ ܗܘܐ ܘܓܝܣܐ. ܘܒܣ ܡܐ ܓܘܕܐ ܕܝܗ ܚܠܝܡܐ ܗܘܐ، ܠܐ ܡܚ بلوك، ܝܥܢܝ نقيضة، ܓܘܕܐ ܚܠܝܡܐ ܗܘܐ ܘܓܪܘܣܬܐ ܒܘܫ ܓܪܘܣܬܐ ܡܢ ܕܐܝܐ. ܘܥܦܪܐ ܗܘܐ. بعدين ܐܢܐ ܡܢܚ ܠܗ ܡܛܪܢ ܡܘܣܝܣ ܩܡ ܥܒܕ ܠܗ ܨܒܐ. ܐܝ، ܩܡ ܥܒܕ ܠܗ ܨܒܐ. بعدين ܓܘ انفال ܩܡ ܬܠܚܝ ܠܗ، ܘܐܬܐ ܠܗ ܕܐ ܒܢܐ ܠܗ ܐܝܐ بلوك ܘܟܝܡܢܬܘ. ܗܪ ܐܘ ܫܡܐ قديم ܗܘܐ ܠܗ ܡܪܝ ܝܘܚܢܢ ܡܥܡܕܢܐ. ܐܦ ܗܘ قديم ܘܐܦ ܐܝܕܐ. ܗܪ ܐܝ ܥܘܡܪܐ ܝܠܗ. ܐܬܢ ܝܐ ܕܩܬ ܥܪܝܫܐ، ܐܝ ܠܐ ܡܐ ܐܢܐ ܗܘܐ ܪܒܢܐ ܗܘܐ ܕܪܐ ܗܘܐ ܬܡܐ. ܕܐܡܪܝ ܕܩܬ ܥܪܝܫܐ ܠܐ ܝܕܥܢ، ܝܥܢܝ، يمكن ܕܪܐ ܗܘܐ ܬܡܐ. ܨܠܘܬܐ ܘܕܘܟܪܢܐ ܕܐܗܐ ܟܠܗ ܒܚܕܒܫܒܢ̈ܐ ܝܠܗ. ܒܬܪ ܡܐ ܕܒܪܐ ܠܗ كورونا. ܡܩܕܡ كورونا ܠܐ، ܝܥܒܕܚ ܪܡܫܐ ܘܨܦܪܐ ܘܪܙܐ، ܒܣ ܕܐܗܐ ܠܐ، ܦܝܫܠܗ ܒܣ ܚܕܒܫܒܐ. ܒܬܪ كورونا ܦܝܫܠܢ ܒܣ ܚܕܒܫܒܐ ܡܨܠܘܝܐ. ܬܪܝ ܝܥܒܕܚ ܠܗ. ܚܕ ܝܥܒܕܚ ܠܗ ܐܟܐ، ܝܥܢܝ، ܐܘ ܕܐܗܐ، ܝܥܒܕܚ ܠܗ 11 ܓܘ قاعة. ܝܥܒܕܚ ܪܙܐ، ܘܝܣܩܘ القاعة ܝܐܟܠܘܚ ܠܗ 11. ܐܡܐ ܐܘ ܐܚܪܢܐ، ܐܘ ܕܡܣܪܕܐ ܠܐ، ܐܘܐ ܟܠ ܚܕ ܩܛܠ ܠܗ ܚܕ ܥܪܒܐ، ܘܗܠ ܡܢ ܠܠܝܬܝ ܥܒܕܐ ܗܪܝܣܐ. ܘܡܚܘܫܟܐ ܡܬܝ ܠܗ ܠܥܕܬܐ ܟܠܗ، ܟܠ ܚܕ ܩܨܚܢܬܐ ܕܝܗ ܡܬܝ ܠܗ ܡܨܠܐ ܩܫܐ ܪܫܐ، ܘܦܝܫܝ ܡܦܘܠܛܐ ܐܢܫ̈ܐ. ܐܬܝ ܒܕܠ ܡܢ ܓܢܘܟܘܢ ܒܣܡܐ ܘܐܠܗܐ ܡܡܪ ܒܬܘܟܘܢ. ܬܝ ܢܬܦ ܩܕܡ. ܘܡܢ ܠܐܟܐ ܒܡܛܝܐ ܝܘܚ ܠܚܘܬܡܐ ܕܚܠܩܬܢ ܩܐ ܐܕܝܘܡ، ܐܝܢ ܕܝܗܘܐ ܓܘ ܡܬܐ ܕܕܘܝܕܝܐ، ܘܒܦܪܝܫܐܝܬ ܐܝ ܕܗܘܡܙܡ ܠܢ ܘܡܘܚܙܐ ܠܢ ܩܐܠܘܟܘܢ ܒܘܬ ܥܘܡܪܐ ܕܝܠܗ ܠܐܟܐ ܟܡܐ ܗܘܐ ܥܬܝܩܘܬܐ ܕܝܗ. ܐܝܢܐ ܥܕܢܐ ܕܚܘܪܙܢ ܒܡܛܝܐ ܠܚܘܬܡܐ، ܩܒܠܘܢ ܟܠ ܚܘܒܢ، ܦܘܫܘܢ ܒܫܝܢܐ.